କରିଥିବେ ମୁଁ ଆଶା କରୁଛି। ଆସନ୍ତୁ ଦେଖିବା ଆମ ଘରେ ଆଜି କ'ଣ ସବୁ ହେଉଛି। ମା ଏଠି ପୂଜା କରୁଛନ୍ତି ଠାକୁର ଘରେ, କାହିଁକିନା ଆଜି କହି ହେବନି କ'ଣ ହେଉଛି, ଆପଣମାନେ ନିଜେ ଦେଖିଲେ ଜାଣିବେ କ'ଣ ପାଇଁ ମା ଏଠି ପୂଜା କରୁଛନ୍ତି। ଦଶଟା 20 ଚାଲିଛି। ବହୁତ ଝିଅ ଆଜି ଛୁଟି ପଡ଼ୁଛି। चंद्र भास्कर विद्य बालो भरुणि धर्मादि बालो पद्मिनी नल कुबेराजरग चिंतामणि कोइत्वा स्वामी शक्तिदाता पूर्वं सुते मंगलं मंगलं भगवान विष्णु मंगलं मधुसूदन मंगलं पुनरीकाक्यो मंगलं गजोजा ଟିକେ ରହିବ ମଝି ଦୁକୁଟୁକେ ମଝିରେ ରହିବ ଦୁକୁଟୁକେ ପରେ ଦୁକୁଟୁକେ ପାଖରେ ରଖି ଦଉ ମାଧବ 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 ହରି ସୁମରନ୍ତି ସାଧା ନିତ୍ୟଂ ସକଳ କାର୍ଯ୍ୟ ହୋ ମାଧବ ତାର ମାନସିକ ଇଚ୍ଛା ହଉଛି ଯା ମୁଁ ଉପରେ ଛାଡ ଲାଗେ ପବିତ୍ର କିନ୍ତୁ ସେଟା ଭଲ ମୁଁ ଦେଖିଲି ଭଲ ମୁଣ୍ଡ କୁଣ୍ଡେଇ ହଉଥିଲା ଜେଜେକୁ ଅଜାକୁ ବେଶୀ ଭଲ ପାଏ। पत्र आना करे तो चलो उतर दे मुझे मारे गोळे एकदम मार दो लाइन आसले भाई जोड़नी हां दोछवा ओ शेर मो लाइट देखिए ना मते देखि पछि ତା ସାମ୍ନାରେ ଟିକେ ସାମ୍ନାରେ ତା ବାବା ବସିଲେ। ସେ ଚୁପ୍ କିନା ପୁରା ଶାନ୍ତ ଛୁଆ ଭଳିଆ ବସିଛି। ଭାବୁଛି କ'ଣ କରୁଛନ୍ତି ମୋତେ ଆଜି। ନା ନା ଦେଖାନା କାନ୍ଦିଲେ ଦେଖେଇବ କିଛି ଏବେ ଦେଖାନା। ଆଉ ଟିକେ ଗୋଟେ ଏଡି ଚେନେ ରହିଛି ଆଉ ହେଲା मोबाइल देखा से मोबाइल टुकुल ठाकुर लगे आइला ना आसुनी बता गादी गलियो एई गादी गलियो एले कीले दुगली एई न एई दे चुना उन्ने एई गले गादी गलियो नी दे तय गादी गलियो नी
ମୟୁର ଛଡ଼େଇଦେବ ଜଲ୍ଦି ପାଣି ଭେଦିବ ଦେହରେ। ଇଲେ ଇଲେ କିଏ ଲେ ଗୁଗୁଲି ମାମା ମୋର ନଙ୍କୁ ବଦଲନି ଗେଲିଲୋ କଣ ଇଏ ବାହାଘର ଭଳିଆ ତତେ କଣ ହଳଦୀ ମାରିଥିଲେ? ଗୁଗୁଲି ମାମା ଗାଧି କରିଦଉଥିଲେ। ଏ ମା ଏଠୁ ମା ଆସିଲେଣି ଗାଧୁ କରିଦଉଥିଲେ। ଆପଣମାନେ ତ ଦେଖିଲେ ତାର ଆଜି ଛୁଟି ବି ପଡ଼ିଲା ଆଉ କ୍ଷୀରି ଚଟା ବି ଆଜି ହେଇଛି। କ୍ଷୀରି ଚଟା ବେଳେ ମୁଁ କିଛି ତାର ଭିଡ଼ିଓ କରିପାରିନଥିଲି। ଯାହା ସବୁ ଫଟୋ ଗୁଡ଼ାକ ସବୁ ମୁଁ ଆପଣମାନଙ୍କୁ ସେୟାର କରୁଛି, ଆପଣମାନେ ପ୍ଲିଜ୍ ଦେଖିନିଅନ୍ତୁ। ଗୁଗୁଲି କାନ୍ଦ ପିନ୍ଧିବ ନା ସୁବିଧା ଅଛି ସେ ଭାରି କାନ୍ଦୁଛି ବାପା ଧରିକି ବୁଲଉଛନ୍ତି। कौन आज हमारा घी भी पोड़ा आज बहुत काम घी भी पोड़ा है कहीं नुआ घरटा से रही जेहेतु से घी फी भी पोड़ा संपूर्ण काम सरनी से प्रतिष्ठा घी पोड़ा काम सर रोषे करवा कथा नुहे घर चलवा असुविधा हो कौन कर गोटा को सर्वकर्माणि कारयत् ओम गंगे महावयामी गंगाद्या सरितो अत्रागच्छ ओम खरवं तुलतनो गजेन्द्रवदन लंबोदरं सुन्दरं पश्यन्ते मधुगन्धालकमधुप भगवती समय स्वाहा संदेश ओम